ຫຼາຍໆຄົນຢ້ານນ້ອງຕິດເຊື້ອເນາະພີ່ນ້ອງເນາະ ເປັນຫ່ວງນ້ອງ ຢ້ານແຜນ້ອງຕິດເຊື້ອເນາະພີ່ນ້ອງເນາະ. ຖືວ່າແຜນ້ອງກະໃສ່ຢາພື້ນບ້ານເຮົາ ແລ້ວກະກິນຢາ ແລ້ວກະສີດຢາເນາະ ແຜກະເລີ່ມແຫ້ງພີ່ນ້ອງ ເຊັດໂຕຈັກໜ່ອຍແຫຼະເນາະ. ແຜທີ່ມັນຜຸພອງ ມັນກະເລີ່ມດີຂຶ້ນພີ່ນ້ອງເອີຍ. ນີ້ແຫຼະເນາະ ຂອບໃຈພໍ່ແມ່ພີ່ນ້ອງທີ່ແວະເຂົ້າມາໃຫ້ກຳລັງໃຈ ແລ້ວກະຍາດຕິພີ່ນ້ອງຫຼາຍໆຄົນເພິ່ນກະເຫັນຜ່ານຄລິບບ່າວກ້ອງເນາະ ບາງຄົນກະແວະມາໃຫ້ກຳລັງໃຈລາວເນາະ. ຍາດຕິພີ່ນ້ອງໂທມາແຕ່ກຸງເທບກຸງໄທແມ່ນບໍ່? ໂອ້ຍ ພີ່ນ້ອງເອີຍ ວ່າແຜນີ້ກະເລີ່ມແຫ້ງເນາະ ທາຢາ ແລ້ວກະມີຢາພໍ່ແມ່ພີ່ນ້ອງທັງໃນໝູ່ບ້ານເຮົາ ເພິ່ນໃຫ້ມາທານຳເນາະ. ກະຄືວ່າດີຂຶ້ນຫຼາຍພີ່ນ້ອງເອີຍ ແຕ່ວ່ານ້ຳເຫຼືອງກະເພິ່ນ ມັນແຕກເນາະ ກະເອົາອັນນ່າ ຜ້າຊຸບອອກເນາະ ສຳລີຊຸບອອກເນາະ. ອີກບໍ່ດົນພີ່ນ້ອງ ໜ້າຊິແຫ້ງເບິດເນາະ ອີກສອງມື້ສາມມື້ອາດຊິແຫ້ງເບິດເນາະ ເພາະວ່າເພິ່ນເປົ່າໄລ່ພິດໄລ່ຫຍັງເນາະ ແລ້ວກະໝໍມາສີດຍຸມສີດຢາໃຫ້ເນາະ. ນີ້ແຫຼະພີ່ນ້ອງເອີຍ ຄືວ່າອັນເຊົາເນາະ ຂໍໃຫ້ເຊົາເນາະ ເຫຼືອອີກບໍ່ດົນ ນີ້ແຫຼະເນາະ ເຫຼືອອີກບໍ່ດົນກະເຊົາແລ້ວພີ່ນ້ອງ. ເບິ່ງແຖວຄໍນີ້ມັນໜັກ ແຖວຄໍນີ້ແຫຼະແຮງ ເພາະວ່າໄຟມັນລາມຂຶ້ນມາເລີຍເນາະ ໄຟມັນລາມຂຶ້ນມາ ມັນຕີຂຶ້ນມາເລີຍ. ໃກ້ຊິເຊົາແລ້ວພີ່ນ້ອງ ຂອບໃຈພໍ່ແມ່ພີ່ນ້ອງທີ່ເປັນຫ່ວງເດີ. ດຽວບ່າວກ້ອງຊິຕິດຕາມອາການຂອງນ້ອງເພິ່ນໄປຕະຫຼອດເນາະພີ່ນ້ອງເນາະ. ເບິ່ງນຳກັນ ແວະໃຫ້ກຳລັງໃຈນ້ອງເດີພີ່ນ້ອງເນາະ. ເບິ່ງແຖວຫູແຖວຫຍັງກະໄໝ້ເບິດ ແຕ່ວ່າເພິ່ນກະເຊັດຊັບຕະຫຼອດເນາະ. ໄຄແນ່ແຫຼະເນາະ ນອນໄດ້ຊ່ວງນີ້ເນາະ. ນອນໄດ້ ນອນໄດ້. ມື້ແລກນະແສບແຮງແລ້ວເນາະ ອອກຮ້ອນອອກລົນແລ້ວເນາະມື້ນັ້ນເນາະ. ເວົ້າກະບໍ່ໄດ້ ເວົ້າກະບໍ່ໄດ້ ກິນເຂົ້າຍັງຍາກເດ້ພີ່ນ້ອງເອີຍ. ຄວາມເຈັບຄວາມປວດບໍ່ຢາກອະທິບາຍເນາະ ອະທິບາຍໄປກະບາງຄົນບໍ່ເຄີຍພໍ້ ມັນກະຄົງຊິບໍ່ຮູ້ເນາະ. ບາງຄົນເຄີຍພໍ້ນີ້ວ່າຄວາມທໍລະມານນີ້ສ່ຳໃດ. ຂໍຢ່າໃຫ້ພໍ້ເຖາະ ຢ່າໃຫ້ພໍ້ເຖາະເລື່ອງອັນນີ້ເນາະ. ເອົ້າ ພີ່ນ້ອງເອີຍ ຝາກໃຫ້ກຳລັງໃຈເນາະ ຝາກຕິດຕາມຮັບຊົມເນາະ ອາການຂອງນ້ອງນຳທາງຊ່ອງທາງຂອງບ່າວກ້ອງພີ່ນ້ອງເອີຍ. ມີທັງແອັບແດງແອັບຟ້າເດີ ທັງແອັບດຳກະມີເນາະ. ຝາກສະໜັບສະໜູນເນາະ ເພື່ອກຳລັງໃຈໃຫ້ນ້ອງເນາະ.